କୁକୁରା। କାଁ ହେଲା ଯେ ଭାଙ୍ଗିଦେଲ ମୋର୍ ସୁଖର ଝୁମୁରା, ଭ୍ରମରା ସୁଖର ଝୁମୁରା। ତମେ ବଡ଼େ ଜଞ୍ଜାଲିଆ, ତମେ ଜଲଙ୍ଗ ଜାଲିଆ, ତମେ ବଡ଼େ ଜଞ୍ଜାଲିଆ ମା, ତମେ ଜଲଙ୍ଗ ଜାଲିଆ, ଭ୍ରମରା ଗୋ। ତମେ ଫେରିଯ, ଫେରିଯ ସୁନା। ଏ ମା, କୁହୁଡ଼ି ଦେଇଛେ ଢାପି, ନାଇଁ ଦିଶେ ବାଟ, ଭ୍ରମରା ନାଇଁ ଦିଶେ ବାଟ। ବେଲୁଦା କେଲେ ସୁନା ହେବ ଗୋ ଭେଟ। ଫେରିଯ ଫୁଲ ରସିଆ, ନି ହୁଏ ନ ପାହାନ୍ତିଆ। ଫେରିଯ ଫୁଲ ରସିଆ, ନି ହୁଏ ନ ପାହାନ୍ତିଆ, ଭ୍ରମରା ଗୋ। ତମେ ଫେରିଯ, ଫେରିଯ ସୁନା। ଏ ମା, କଳା ଭ୍ରମର ଯେ ପଦ୍ମବନର, ତମେ ଯା ଖୋଜୁଥିବ ପଦ୍ମବନର, ଆଗ ଯା ଖୋଜୁଥିବ ପଦ୍ମବନର। ଆସିଛି ମୁଇଁ ହରି ମାଇ ଗୋ, ତମର ଘରେ ଇହାଦେ ହେମୁ ନ ଭରି। ଇଏ ମା, ହେମନା ଆଇଛନ୍ ହରି। ହଏ। ଆର୍ ଆମର୍ ଘରେ ହେବ ଭରି। ମାଇ ମାମୁ ଘରକେ ଭଞ୍ଜା ଆଇଛେ, କେନକେ ଯିବେ? ହରି କାହାକୁ କହେସନ୍? କାହାକେ? ଆଗ ବାବୁ, ହରି ଯାକୁ କହି ବନରେ ଥାଇ, ହରି ଯାକୁ କହି ବନରେ ଥାଇ, ହରି ଅଟନ୍ତି ପାଣ୍ଡବ ଅର୍ଜୁନ। ଆଚ୍ଛା, ଆଚ୍ଛା। ଆଗ ହରି ଅଟନ୍ତି ପାଣ୍ଡବ ଅର୍ଜୁନ, ହରି ଅଟନ୍ତି ବୀର ହନୁମାନ। ତୁଇ ଜାଣିଛୁ କିରେ ପାମର? ଆଚ୍ଛା, ଆଚ୍ଛା। ଆରେ ଚୁର କି ତସ୍କର ଆସି ମୋର ଦୁଆର। ଭାସୁଛ ମିଥ୍ୟା ବଚନରେ ନୀଲଜ, ଭାସୁଛ ମିଥ୍ୟା ବଚନ ଗୋ। ଢୁଲିଆ ଗୋ, ହେ ଜଙ୍ଗଲର ବୁଢ଼ା ହନୁମାନକେ ବି ହରି ବସନ୍, ଅନ୍ଧ ପୁଅ ଦୁର୍ଯ୍ୟୋଧନକେ ବି ହରି ବସନ୍, ସେମାନେ କେନ୍ ହରି ଆଇଛନ୍ ବୋଲଛେ। ଇଏ ସଖା, ଗୁଟେ ବନର ମାଙ୍କଡ଼କେ ବି ହରି ବଏଲେ, ଗୁଟେ ଫୁତକି ବେଙ୍ଗକେ ବି ହରି ବଏଲେ, ଗୁଟେ ହସ୍ତକେ ବି ହରି ବଏଲେ। ବେଲେ କେନ୍ତା କରି ପରିଚୟ ଦେଲେ ମାଇ ଘରେ ବିଶ୍ୱାସ କରବେ, ଘରକେ ନେବେ? ଆଡ୍ରେସ ଦେ। ଆଡ୍ରେସ ଦେଲେ ମାଇ ଘରେ ମରିଗଲେ, କାହାକେ ଆଡ୍ରେସ? ଆଡ୍ରେସ ଦେ। ଓ, ଆଡ୍ରେସ ପତର ନି ବୋଲତ ନା? ହଁ, ହେଟା ଦିଅ। ଆରେ ନନ୍ଦର ପିଲା ମୁଇଁ ମୁନ୍ନା କାହ୍ନା, ଆହା ନନ୍ଦର ପିଲା ମୁଇଁ ମୁନ୍ନା କାହ୍ନା, କଦମ ଗଛକେ ଡାକି ରାଧା କଲ ବାହାନା। କେଭେକା, କେଭେକା? ଇହାଦେ ଦୁତି ରାଧେ କହି ପଠାଲେ ଭଞ୍ଜାକେ କହିଦବ ବୋଇଲେ। ଭଞ୍ଜା ଏଲାକେ ଫେର କେଭେକା, କେଭେକା? ଆରେ ନନ୍ଦର ପିଲା ମୁଇଁ ମୁନ୍ନା କାହ୍ନା, ଆରେ ନନ୍ଦର ପିଲା ମୁଇଁ ମୁନ୍ନା କାହ୍ନା, କଦମ ଗଛକେ ଡାକି ରାଧା କଲ ବାହାନା। ହଁ। କହିଥିଲ ଯମୁନାକେ ଆଏବ ବୋଲି, କେନ୍ତା ଭାବେ ରାଧା ମାଇ ଯାଇଛ ଭୁଲି। କହିଥିଲ ଯମୁନାକେ ଆଏବ ବୋଲି, କେନ୍ତା ଭାବେ ରାଧା ମାଇ ଯାଇଛ ଭୁଲି। ହାତେ ଗୁଟେ ଧରିଛେ ଗୋ ବଇଁଶୀ ବାଡ଼ି, ବଇଁଶୀ ସୁରେ ଡାକୁଛେ ଗୋ ଲଡ଼ି ଲଡ଼ି। ଆଚ୍ଛା। କେନେ ଥାଇ ରାଧା ମାଇ ମାରୁଛ ମାୟା, କେନେ ଥାଇ ରାଧା ମାଇ ଦେଉଛ ସଜା। ଏ ରାଧା ଆଗୋ ଆଗୋ ଡାକୁଛେ ମୁଇଁ ତୋର ଭଣଜା। ଏ ରାଧା ଆଗୋ ଆଗୋ ଡାକୁଛେ ମୁଇଁ ତୋର ଭଣଜା। ଏ ହେ! ଆରେ ହନୁମନ୍ତକୁ ତୁମେ ହରି କହୁଅଛ, ଅର୍ଜୁନକୁ ତୁମେ ହରି କହୁଅଛ। ଆଚ୍ଛା। ଇ ପଞ୍ଚମନକୁ ତୁମେ ହରି କହୁଅଛ। ହଁ, ହଁ। ରାଧା ମାଇ ଆସିଛି କଳା ମାଧବ। ସୁପ୍ରିୟା ଗୋ, ଆଜି ସେମାନେ କଳା ମାଧବ ଉପରେ ବିରାଜମାନ କରିଛନ୍। ହଁ, ହଁ। ସତ୍ କଥା ଢୁଲିଆ, ଏ ପ୍ରକୃତିରେ ଭଗବାନ ମାନେ ଏନ୍ତା ଘର ଘର ଢୁଣି ହେସନ୍ କେଁ? ଏ ମା, ଯାହାର ନାମ ଭଗବାନ, ସେ ଦେଇପାରେ ମୁକ୍ତି ଦାନ। ଯା ନାମ ମୁକତି ପସରା, ସେ କେନ ହରେ ପର ଦାରା। ଢୁଲିଆ ଗୋ, ଆଜି ନଦୀ ଆର ପାରି ଗୋ, କିଏ ଜଣେ ଡାକୁଛ ମତେ। ଏ ମା, ବଢ଼ିଛି ଉଛୁଳା ନଈ, ମୁଇଁ ଯିବି କେମନ୍ତେ? ଆଗୋ ବଢ଼ିଛି ଉଛୁଳା ନଈ, ଯିବି କେମନ୍ତେ? ନଦୀ ଆର ପାରି ଗୋ, କିଏ ଜଣେ ଡାକୁଛ ମତେ। ଏ ମା, କବରୀ ମୋର କେଶ ମୁକୁଲା, ଶାଢ଼ୀ ଖଣ୍ଡେକ ପତଲା, ଲୁଗା ଖଣ୍ଡେକ ପତଲା। ଲୁଚାଇଲେ ନି ଲୁଚୁଛେ ମୋର ଅଙ୍ଗ ଶିରୀ ଯେତେ। ଲୁଚାଇଲେ ନି ଲୁଚୁଛେ ମୋର ଅଙ୍ଗ ଶିରୀ ଯେତେ। ନଦୀ ଆର ପାରି ଗୋ, କିଏ ଜଣେ ଡାକୁଛ ମତେ। ହଇ କି କଳା କାହ୍ନୁ, ଆଜି ପହ ପହ ସମଜ ହେଲା। ତମେ ପ୍ରଭାତୁ ପଲଗ ଚିକନ କଳା, ତମେ ପ୍ରଭାତୁ ପଲମ ଚିକନ କଳା। ଆଚ୍ଛା, ଆଚ୍ଛା, ଆଚ୍ଛା। ପହ ପହ ସମଜ ହେଲା ଗୋ। ଏ ମା, ପ୍ରଥମରେ ଆସିଛ ମାଟି, ପରପଞ୍ଚ ଦିଶୁଛି କାନ୍ତି ଗୋ ପ୍ରଣଜପତି। ଆଚ୍ଛା, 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 ଆଚ୍ଛା। ଇ ପ୍ରତ୍ୟକ୍ଷ ରାଧାକୁ ତୁ ଚାରି ବାଧାକୁ, ଇ ପ୍ରତ୍ୟକ୍ଷ ରାଧାକୁ ଗୋ ତୁ ଚାରି ବାଧାକୁ, ଆଜି ପ୍ରଭାତ ସମଜ ଆସି ହଇଲା, ପହ ପହ ସମଜ ହେଲା ଗୋ। ତପରେ ଗଲେ ପ, ଆସିଗଲା କି ଭା। ଆଗ ଭାଗ୍ୟବନ୍ତ ଯେତେକ ଜନ, ଭାନୁ ଯାରେ କଲେ ସ୍ନାନ ଗୋ ଭାବର ଧନ। ଆରେ ଭାଗ୍ୟ ଦିଗ ଦେଖି ରାବିଲେଣି ପକ୍ଷୀ, ଭାଗ୍ୟ ଦିଗ ଦେଖି ରାବିଲେଣି ପକ୍ଷୀ। ଏ ମା, ଭଳାଏ ସମଜ ଆସି ହଇଲା, ପହ ପହ ସମଜ ହେଲା ଗୋ। ଆଗ ତିରିୟ ଚରିତ୍ରଟି ଯାହା, ତିଲେ ଜଣାନେ ଗଲା ତାହା ଗୋ ତିରି ରସିଆ। ଏତ୍କି ବେଲୁ ତିରି ରସିଆ ହଉଛନ୍। ଆଗ ତିନି ଡାକ ଦେଲେ ତିଆରି ହଇଲେ। ଏ ମା, ତିନି ଡାକ ଦେଲେ ତିଆରି ହଇଲେ। ହେଲେ ପ୍ରଧାନ ମାଷ୍ଟର ଜାଗ୍ରତ ହେଲା, ପହ ପହ ସମଜ ହେଲା ଗୋ। ରାଧିକା ହୋଇଲେ ମୌନ, ଶୁଣି ରାଧିକା ହୋଇଲେ ମୌନ। ଆଜ୍ଞା ଚିନି ତମର ଘରକେ ମୁଇଁ ଯିମି ନ। ମଦନ ଆରତେ ନନ୍ଦ ନନ୍ଦନ, ରାଗେ କପଟକୁ ମାଇଲେ ରାତେ, ଫିକିଲା କୁଞ୍ଜ ଗଳି ସହିତ ଯେ ସେ। ଉଠ ରାଇ ବୋଲି ବେନି ଭୂୟେ ତୁଲି ନାରାୟଣ, ସେ ନାରାୟଣ। ଆଚ୍ଛା। ପଲଙ୍କ ପରେ ବସିଲେ ନାରାୟଣ। ଆଜି କୁଞ୍ଜ ଦ୍ୱାରେ ମିଳିଲେ ଶ୍ରୀହରି। ହେଲେ କୁଞ୍ଜ ଦ୍ୱାରେ ମିଳିଲେ ଶ୍ରୀହରି ରାଧେ, କର ଧରି ଗୋ ରାଧେ। କର ଧରି। ହରି ଅଙ୍ଗକୁ ଅଙ୍ଗ ଛନ୍ଦିଲ। ଭୁଜକୁ ଭୁଜ ଭିଡ଼ିନ, ଆହା ଭୁଜକୁ ଭୁଜ ଭିଡ଼ିନ। ଉଚ୍ଚ ସ୍ୱରେ ପାଇଲା ଶବରୀ, ଆନନ୍ଦରେ ପାଇଲା ଶବରୀ ରାଧେ, କର ଧରି ଗୋ ରାଧେ, କର ଧରି। ହରି ଯା ପାଦକୁ ବ୍ରହ୍ମା ଶିବ। ହେଲେ ଅନୁକ୍ଷଣେ ଧ୍ୟାଉଥିବ, ଅନୁକ୍ଷଣେ ଧ୍ୟାଉଥିବ। ସେ ପାଦକୁ ସେବେ ମଧୁହାରୀ। ଆଚ୍ଛା, ଆଚ୍ଛା। ସେ ପାଦକୁ ସେବେ ମଧୁହାରୀ ରାଧେ, କର ଧରି ଗୋ ରାଧେ, କର ଧରି। ରାଧା କୃଷ୍ଣଙ୍କର ମିଲନ। ଆଜ୍ଞା ହୋ, ଏତୁ କନୁ ସମାପନ, ଓହୋ, ଏତୁ ହେଲା ସମାପନ। ପଦ୍ମନାଥ କରୁଛି ଗୁହାରି, ପଦ୍ମନାଥ କରୁଛି ଗୁହାରି ବଳ, ହରି ହରି ହେ ବଳ। ହୁଳହୁଳି। ଆହା ବାପ ଧନ ନୀଳ ରତନ। ଭୁଲା ମନରେ।